እትረይም ወቅሩብ ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳት መጣብላትና። السلام عليكم ምን እልንዳት ሌና እግል ዮም ምሴ 8 አብሪል ዱሉ ኢላ አክባር ንቀድም እግልኩም። አክባር ላቀር እግልኩም መሐመድ ጅማ መሐመድ አመራና ካሰልፍ ላባይ ርእሱ። ውቁል ልኡክ ሕኩመት ኤረትርያ ምስል ወዚር ካርጅየ ስዑዲ ሀድጋ። ሰብ ጀራዲን አቆርጠት እተዮም እግል ዓበዮት እመሰባል ቀድመ ኣለዉ። መንበረ ምስኩና መግለጽ ሓየስ ዲብ በልሰገላ ለካድም ዶር ምጅተማዕ እግል ዕበ ሰሚናር ጋ። ሕኩመት ናይጄርያ ዲብ ውላየት ዛምፋራ ገብእ ለጸንሐ ወራታት ታዕዲን ተበጥር። ሩስያ ምስል ፊሊፒንስ ዲበ ትወድዮ መትላማት ለሻርካ ክልኤ ባክራት ነጠት። ርኢስ ውዘራእ ጃፓን ዲብ አሜሪካ፣ ካናዳ ወፈረንሳ ተደቀቦ ጠላቀት ትሰ ጀውለት ወዴ። እብ ወዚር ካርጅየት አሰይድ ዑስማን ሳልሕ ወገይምያ ርኢስ አሰይድ የማነ ገብረአብ ለትመርሐ ውቁል ልኡክ ሕኩመት ኤረትርያ ዲብ መዲነት ሪያድ ምስል ወዚር ካርጅየት ስዑድያ እብራሂም ዐብደልዐዚዝ አልዐሳፍ እንዳ ማሕበረ ሀድጋ። ክልኢቶም ለጀሃት ዲብ አደቀቦት መሳልሕ ሕበር ወእግል ልትነሰእ ለወጅቡ ምስዳራት ዲብ ሀድገው። ለውቁል ልኡክ ኤረትርያ ወወዚር ካርጅየት ስዑድያ እብ ተውሳክ እብ ክሱስ ተጠውራት መንጠቀት ቀር አፍሪቅያ ወበሐር ቀያሕ ህድግ ወደው። ውቁል ልኡክ ኤረትርያ ዲብ ስዑድያ ዲብ በጸንሕ ዲየን አርበዕ ምዕል ምስል ውቁላም ሰብ ሰልጠት ስዑድያ ወኬሰት ረአስ ማል ክምስሌሁማ ምስል ጃልየት ኤረትርዪን ህድግ እግል ኢዴ ቱ። ወዚር ካርጅየት አሰይድ ዑስማን ሳልሕ ወገይምያ ርኢስ አሰይድ የማነ ገብረአብ ለትወከለ ውቁል ልኡክ ሕኩመት ኤረትርያ፣ ጅምሁርየት ሶማል ለወደያ ዝያረት እንዳ አትመማቱ አስክ ስዑድያ አትል ሀላ። ሰብ ጀራዲን ምዴርየት አቆርደት እተዮም እግል ዓበዮት እብ መሰባል ከድመ ክምሰል ሀለው ሸርሐው። አሰይድ መሐመድ እስማዒል ወአሰይድ ዳዊት ክዳነ ዲብ ሀበው ተውዴሕ፣ አርድ ወጂብ ወማይ ካፊ ሰበት ቦም ዝያድ እተይ እግል ልርከቦ ክምሰል ልጅህዶ ወወራታቶም እብ ገበይ ዕልምየት እግል ልትለ ውዛረት ሐርስ ሰዳይት እግል ቲደ እግሎም አትፋቀደው። መስኡል መክተብ ውዛረት ሐርስ እተ ምዴርየት አሰይድ ቴድሮስ ገብረማርያም እብ ተረቱ፣ ዲብ ምዴርየት ዲብ አግዳም ሕሊል ባርካ 1320 ሄክታር ጀራዲን ክምሰል ሀለ ሸርሐ። አቁርደት ወድዋራታ እግል ፈርያት በናና ውጡይ ሰበቱ ሐረስቶት እብ መጣጻም እግል ልክተሞ አትፋቀዳ። ማሕበር ወጠን ምሕርበት ምስኩናም ሐርብ ኤረትርያ መንበሪ ምስኩናም እግል ልትሓይዝ ዲብ በልሰርገል ለሀለ ካድም ወዶር ምጅተማዕ ዲብ በራምጃት እግል ወደሖት ለአመመ ህድግ ዲብ መዳይን መንደፈራ ወደቀምሐረ ወዳ። እቲ ህድግ ዲብ ሐልፈ 25 ሰነት ለትከደመ ካድም ወለሳደፈ መታክል ለከስስ ተቅሪር ቀደመ። ዮም 45 አብሪል ለጋ ህድግ ሕኩመት ዲብ መርዒት ምስኩናም ዝያድ 198 ሚልዮን ናቅፋ ሰዳይት ወዴ ዲብ ህሌት፣ እት ካርጅ ምነ ሀለዋ ፍርዓት ናይ ማሕበር ህዬ ሐድ 50 ሚልዮን ናቅፋ ክምሰል ተሄበ ሸርሐ። መስኡል ፈርዕ ናይለ ማሕበር ዲብ አቅሊም ግብለት አሰይድ ተስፋ ልደት መንግስቱ እብ ተረቱ፣ እግል አንፋሩ አብካት ሽቅል እግል ልትከሰት ወዔማት እተይ እግል አድመኖት ዝያድ 37 ሚልዮን ናቅፋ ሰልፈት ክምሰል ተሄበት ሐብራ። ዮም 2 ወ3 አብሪል ዲገአ ህድግ ህዬ፣ ናይ ርኢስ ናይለ ማሕበር አሰይድ ፍስሐ ተስፋ ሚካኤል ለማሕበር ዲብ አምዕላይ ወራታት ናይ አንፋሩ ሰዳይት ክምሰል ወደ አከደ። ሙሽተሪከት እብ ተረቶም፣ ምስኩናም ደረጀት ምስክናሆም እንደ ትፈረጋ ሰዳይት እግል ትግበእ እግሎም አራደ ሐርስ እግል ልትሄቦ ወብዕድ አራእ ቀደመው። እት አቅሊም ግብለት በሐር ቀያሕ ዲብ ወጠንያይ እምትሓን ሳምናይ ፈስል ንቃጥ ውቁል እግል ለአምጽአ አርበዕ ዋልድ አንሳት ለልትረከበ ዲቦም 34 ደረሳይ ናይለ አቅሊም ጃኢዘት ፍዕማ ተሄበው። እተ መናሰበት መስኡል መሕበር ወጠን ሸባባት ወደረሰ ኤሪትርያ ሻብ ዑስማን ዐብደልቃድር ዲብ አስመዐ ከሊመት፣ ሀደፍ ናይለ ጃኢዘት መጃግረት ወፈዳብያም ደረሰ እግል ረበዮት ክምሰል ትወድሐ። አደቀቦት ደረሰ ወበቃዐት ተዕሊም እግል ውዛረት ተዕሊም ሌጠ ሰበት ኢልተረክ፣ ዶር ዋልዴን ወአጅህዘት ሕኩመት ወጀብሀት እግል ሊዚድ ክምሰል ቡ፣ መስኡል ፈርዕ ውዛረት ተዕሊም ዲብ አቅሊም አሰይድ ሐጎስ አድሐና አትፋቀደ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታ ህዬ፣ ጃኢዘት ፍዕመ ደረሰ ዝያድ እግል ልክደሞ ወስቡላም እግል ልግብኦ አርደት ለተጠፍሕ ክምሰልተ ዲብ ሸሬሕ፣ ደረሰ ኩሉ ተርኪዞም ዲብ ተዕሊም እግል ሊደው ክምሰል ቦም ፋና። እት አቅሊም ግብለት በሐር ቀያሕ ዲብ ናይ ዮም ዓመት እምትሓን ሳምናይ ፈስል 662 ደረሳይ ምን ስዕ መድረሰት ምግባይት ደረጀት ሻርኮ ዲብ ሀለው፣ 67 ምን ምእት ክምሰል ነጅሐው ወሳይቅ ፈርዕ ውዛረት ተዕሊም ለአፍህም። እግል ሸባባት ለልትሀየብ ተእሂል ዝያድ እግል ልትከደም እሉ ሙዲር መዲነት ባጼዕ አሰይድ ሀይሌ አስፍሃ እብ መናሰበት መድሐራት እብ ለትፈናተ ምህነት ተእሂል ለነስአው ደረሳ ዲብ አስመዐ ከሊመት ላካ። ሰይድ ሀይሌ እንደ አትላ ሸባባት ዲብ ለትወቀለት ደረጀት ናይ ዐቦት እግል ልብጽሖ ፊራር ዐቢ ገብእ እግሎም ክምሰል ሀላመ ሐበራ። ወኪል ለዳሕረው እብ ተረቱ ሸባባት ዲብ ሽቁል መጃግረት እግል ልግብኦ ለልትሀይቦም ተእሂል እብ ዋጅብ እግል ልትነፈዖ እቡ ዲብ ለትፋቀድ ዶር ዋልዴን ወመዕያድ እሊ መጃል ምህም ክምሰል ተሐበራ። እተ መናሰበት እብ ለትፈናተ ምህነት ተእሂል ለነስአው 170 ደረሳይ ሙዲርየት ባጼዕ ሸሃደት ከበተው። ሙናድል ገዲም ሀብተአብ ስብሃቱ ገብረስላሴ ዲብ ዮም 8 አብሪል እብ ሕማም ዲብ 62 ሰነት ምን ዕምሩ አስተሸደ። እት ወርሕ ሰብተምበር 1975 ዲብ ቅዋት ሸዕብያ ተሕሪር ኤረትርያ ለተሓበረ ሙናድል ሀብተአብ፣ ቀደም ሕርየት ዲብ ዴሽ ቅታል አስክ ደረጀት ቃእድ ስርየት ለበጽሐ፣ ሐቆ ሕርየት ህዬ እት ውዛረት ማልየት እንዴ ትየመመ እግል ወጠን ወሸዕቡ እብ መሰባል ለከድመ ምሔርባይ ቱ። ገዲም ሙናድል ሀብተአብ በዐል ፈራዕ ወአብ ስስ ውላድ ቱ። ዓደት ቀብሩ ህዬ ፈጅር አተሉ ሰዓት 4 ለዐስር ዲብ መቃብር ምሔርበት አስመራ እግል ትግባእ ቱ። ውዛረት ድፋዕ እብ እስትሽሃድ ሙናድል ሀብተአብ ስብሃቱ ለሰምዐየ ሐዘን ዲብ ሸርሕ እግል ዓይለቱ ወፈተቹ ኤማን ወሰብር ለህበኩም ትብል። ሓይሳም ወሓይሳት መጣበላትና ለእግሉ ትታብዕ ለዐልኩም አክባር ዐድ ቱ። ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ሕኩመት ናይጄርያ ዲብ ውላየት ዛምፋራ ገብእ ለጸንሐ ወራታት ተዕዲን እብ ሰበብ መስኩበት እግል ተአብጥሩ ቀረረት። እብ አሳስ ናይ ለሐልፈ ቀራር፣ ናይ ናይጄርያ ልግባእ ወናይ ብዕዳት ደውለት ሸሪካት ተዕዲን ዲብ ቀበት 48 ሰዓት እግል ልድበአ ቱ ቅሩር ህለ። እብ ሰበብ ለሓለት ኢመስኩበት ዲብ አድዋራት ወራታት ተዕዲን ክምሰል ለተሐዜ ልሰርገል ክምሰል ኢዐላመ ተቃሪር ለአክዶ። ናይጄርያ እብ ዓመት ቅብለታይ ክፋል ናይለ ዐድ ህዬ እብ ፍንቱይ እብ ሰበብ ሓለት ኢመስኩበት መትነፍዐ አርዛቁ ጋብእ ክምሰል ኢለአምርመ ልትሸራሕ። ሩስያ እትሊ ሳምን እሊ ምስል ፊሊፒንስ ዲበ ወዴቱ መትላማት ቅዋት በሕርየት ለሻርከ ክልኤ ባክራት ሐርብ ዐባይ ዮም 8 አብሪል አስክ ለዐደደት። ሩስያ ምን ሰነት 2016 ወሐር ዮም እግል ሳድሰይት ወክዳ ባክራት ሐርብ አስክ ፊሊፒንስ ነዲ ክምሰል ህሌት ተቃሪር ለአክዶ። ዐላቀት ዐስከርየት አሜሪካ ወፊሊፒንስ ክምሰል በዲራ ክምሰል ይሀሌትመ ልትሀደግ ህለ። ፊሊፒንስ መቅደረት ዐስከርያታ እግል ተአደቅብ እብ ትሉሉይ መትላማት ምስል ለትፈናተያ ድወል ክምሰል ወዴመ ልትሸራሕ ጻንሕ ቱ። ረኢስ ውዘራእ ጃፓን ሺንዞ አቤ ዲብ አሜሪካ፣ ካናዳ ወፈረንሳ ዲብ አደቀቦት ዕላቀት እቅትሳድ ለረከዘት ህድግ ዲብ እሊ ወርሕ አፕሪል እግል ሊደ ክምሰል ቱ ትሸርሐ። ረኢስ ውዘራእ ሺንዞ አቤ እትሊ ምን ዮም 22 እስክ 29 አፕሪል ለወድያ ዝያረት ዲብ ኢጣልያ፣ በልጁም ወስቶክሆልምመ እግል ልብጻሕ ክምሰልቱ ውዛረት ካርጅየት ጃፓን አተመረት። ምን ሐረስ እሊ ክልኢቶም ለጀሃት ዲብ ለትፈናተ ቀደይ እግል ልህደጎ ክምሰል ቀድሮመ ወግም ህላ። ረኢስ ውዘራእ ዲብ ናይ ሐተ ሳምን ዝያረቱ እትፋቅ ትጃረት ወእቅትሳድ እግል ልፈርም መስኢት ገብእ ቱ። ሓይሳም ወሓይሳት መጠበለትና እግል ዮም ምሴት ዱሉይ ለዐለ አክባር ዲላ ታማ። ሰላመት ንትርኤ።